ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، أكيد ܩܕ ܡܬܡܡܚ ܚܠܩܬܐ ܕܝܢ ܩܐ ܐܕܝܘܡ ܝܘܡܐ ܡܢ ܣܦܪܐ ܕܐܬܪܐ، ܩܕ ܗܡܙܡܚ ܒܣ ܕܚܕ ܡܠܘܐܐ، ܡܠܘܐܐ ܕܚܠܩܬܐ ܕܝܢ ܩܐ ܐܕܝܘܡ ܝܘܡܐ ܗܘ ܕܝܠܗ ܗܡܙܘܡܐ ܒܣ ܕܥܢܦܐ ܕܪܩܘܒܠ ܐܬܣܐ أو العنف ضد المرأة. أكيد ܩܕ ܗܡܙܡܚ ܒܣ ܕܐܗܐ ܡܠܘܐܐ، ܡܣܬܩܒܠܚ ܥܡܢ ܐܪܚܬܢ ܡܝܩܪܬܐ ܡܢ ܐܪܒܝܠ، ܪܒܝܬܐ ܡܪܠܝܢ ܝܘܣܦ، ܡܚܦܛܢܬܐ ܡܕܝܢܝܬܐ ܘܬܚܠܘܦ ܪܫ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܫܠܡܐ ܠܟܝ ܪܒܝܬܐ ܡܪܠܝܢ. ܒܫܝܢܐ، ܪܒܐ ܒܫܝܢܐ ܥܙܝܙܬܐ. ܪܒܝܬܐ ܡܪܠܝܢ، ܩܕ ܡܫܪܚ ܡܢܟܝ ܡܠܘܐܐ ܕܝܢ ܗܘ ܕܝܠܗ ܥܢܦܐ أو العنف ضد المرأة. ܒܥܝܚ ܝܕܥܚ، ܝܥܢܝ ܚܙܚ تقييم ܕܝܘܟܘܢ ܩܐ ܥܢܦܐ أو العنف، ܕܐܟܝ ܝܠܗ ܒܗܘܝܐ، ܝܥܢܝ ܒܒܨܪܐ ܝܠܗ ܝܢ ܒܙܝܕܐ ܝܠܗ، ܡܘܕܝ ܝܢܐ ܥܠܬ̈ܐ ܝܢ ܣܒܒ̈ܐ ܕܐܗܐ ܡܢܕܝ؟ ܒܣܡܬܐ ܪܒܐ ܠܕܐܝܐ ܬܦܩܬܐ ܕܝܠܗ ܐܝܩܪܐ ܒܝܘܟܘܢ ܥܙܝܙܬܐ، ܪܒܐ ܒܫܝܢܐ. ܗܠܒܬ ܡܢܕܝ ܩܕܡܝܐ ܐܝܟ ܦܘܩܕ ܠܟܝ ܒܘܩܪܟܝ، واقع ܕܝܢ ܕܝܠܗ ܡܚܙܘܝܐ، ܐܢ ܗܘܐ ܓܘܗ، ܐܝ واقع ܐܢ ܗܘܐ ܓܘܗ ܐܗܐ عنف، أكيد ܪܒܐ ܡܡܪܥܢܐ ܝܠܗ ܘܪܒܐ ܡܣܩܕܢܐ ܝܠܗ. ܦܪܝܫܐܝܬ ܗܝ ܥܕܢܐ ܕܗܘܐ ܐܘܐ عنف ܩܐ ܐܠܐܬܐ، ܠܢܫ̈ܐ ܟܠܗ ܦܪܝܫܐܝܬ ܠܕܐܝܐ، ܓܘ ܕܐܘܐ ܟܢܘܫܝܐ ܕܝܢ، ܓܘ ܕܐܗܐ مجتمع ܕܝܢ، ܐܝ ܡܡܪܥܢܐ ܝܠܗ ܪܒܐ. ܩܡܘ؟ ܣܒܒ ܒܦܝܫܐ ܝܠܗ ܚܕ ܡܢܕܝ ܩܕ ܡܡܪܥ ܠܗ ܘܡܣܩܕ ܠܗ ܩܐ ܗܪ ܝܘܡܢ̈ܐ ܕܝܢܐ ܒܐܬܝܐ ܘܐܝܢ ܩܐ ܓܢܗ، ܩܕ ܒܕܘܪ ܕܝܗ ܦܝܫܐ ܡܘܣܩܕܬܐ، ܝܥܢܝ يأثر ܠܒܝܬܘܬܗ، ܠܬܪܒܝܬܐ ܕܝܠܕ̈ܐ، ܐܘܐ واقع ܕܝܢ ܕܝܠܗ ܝܕܥܚ ܒܝܢܢ ܟܠܢ، ܐܢܐ مجتمعات ܕܡܕܢܚܐ، ܝܥܢܝ مجتمعات شرقية ܚܘܫ ܐܡܪܚ، ܝܢܐ مجتمعات ذكورية بحتة، ܦܗܩܘܝܬ̈ܐ ܕܐܬܐ ܪܒܐ ܒܨܘܪܐ ܝܢܐ، ܪܒܐ ܣܠܝܒܐ ܝܢܐ، ܠܝܬ ܠܗ ܗܝ ܗܩܘܬܐ ܘܗܝ ܗܡܙܡܬܐ ܘܗܝ ܪܥܝܢܐ ܩܕ ܡܛܐ ܩܠܗ ܠܫܘܦܢ̈ܐ ܐܚܪ̈ܢܐ. ܩܐ ܗܕܟܐ عادات وتقاليد ܕܐܬܪܐ، ܕمجتمع، ܝܥܢܝ بشكل عام، ܚܘܫ ܐܡܪܚ ܠܗ، ܐܢܝ ܐܬܘܪܐ ܝܢܐ ܪܒܐ ܠܕܐܘܐ واقع ܘܠܕܐܘܐ عنف ܕܝܠܗ ܒܙܝܕܐ ܝܘܡܐ ܩܐ ܝܘܡܐ. مع الأسف ܐܚܢܢ ܓܪܓ ܐܙܠܚ ܩܐ ܡܒܨܪܬܐ، ܦܠܚܚ ܩܐ ܡܒܨܪܬܐ ܕܐܗܐ عنف، ܐܝܢܐ للأسف ܝܥܢܝ ܒܚܙܝܐ ܝܘܚ ܒܙܝܕܐ ܝܠܗ ܘܡܡܪܘܥܐ ܝܠܗ ܩܐ ܐܬܐ ܪܒܐ، ܘܐܝܐ ܐܝܬ ܠܗ تأثير سلبي ܩܐ ܝܘܡܢ̈ܐ، ܝܥܢܝ ܩܐ ܚܝܘܬܗ مستقبلية. ܪܒܐ ܨܦܝܝ ܪܒܝܬܐ ܡܪܠܝܢ، ܡܘܕܝ ܝܠܗ ܐܢ ܦܨܠ̈ܐ ܕعنف ܐܡܪܚ ܠܗ، ܐܢ أشكال العنف ܕܝܠܗ ܗܘܝܐ ܓܘ ܟܢܘܫܝܢ، ܦܪܝܫܐܝܬ ܡܬܚܐ ܐܚܪܝܐ؟ أشكال، ܐܡܪܚ ܦܨܠ̈ܐ، ܦܨܠ̈ܐ ܪܒܐ ܝܢܐ، ܝܥܢܝ أشكال ܕعنف ܪܒܐ ܝܢܐ، ܕܘܙܘܬܐ ܐܢ ܐܬܚ ܥܕܕܚ ܠܗܘܢ، ܐܝܢܐ ܡܢ ܗܡܙܡܬܐ ܓܒܐ، ܐܝܢܐ ܡܢ ܦܓܪܢܐܝܬ، ܐܝܟ ܡܚܝܬܐ، ܐܝܟ اغتصاب، ܐܝܟ، ܝܥܢܝ ܪܒܐ ܡܢܕܝܢ̈ܐ، ܡܢ إهمال، ܡܢ تهميش، ܡܢ، ܝܥܢܝ ܪܒܐ ܪܒܐ ܫܟܠܐ ܫܟܠܐ ܘܦܨܠܐ ܦܨܠܐ ܐܝܬܠܢ عنف ܠܢܫ̈ܐ ܕܝܢ، ܠܐܬܐ ܦܪܝܫܐܝܬ. ܠܐܟܐ ܓܘ مجتمعات شرقية ܐܝܟ ܕܦܩܕ ܠܝ ܩܐܠܘܟ ܐܡܝܪܝ، ܐܝܢܐ ܕܝܢܐ، ܝܥܢܝ، إهمال ܪܒܐ ܒܒܪܝܐ ܠܚܩܘܬܐ ܕܐܬܐ، ܣܒܒ ܣܠܝܒܐ ܝܠܗ، ܚܩܘܝܬ̈ܗ ܣܠܝܒܐ ܝܢܐ، حرية ܕܝܗ ܠܝܬ ܠܗ، ܝܥܢܝ، توعية ܓܘ مجتمع ܪܒܐ ضروري ܝܠܗ ܩܕ ܦܪܡܝ ܠܗ ܗܝ ܡܟܢܐ، ܗܝ ܕܘܟܬܐ ܕܐܬܐ ܟܡܐ ܝܠܗ، ܘܐܝܢ ܝܠܗ ܦܠܓܐ ܕܟܢܫܐ ܘܒܘܫ ܙܘܕܐ ܡܢ ܦܠܓܐ ܕܟܢܫܐ. ܦܓܪܓ ܦܝܫܐ ܡܝܘܩܪܬܐ ܒܕܐܗܐ ܐܘܪܚܐ ܩܕ ܐܢܐ ܫܟܠܐ ܕعنف ܩܕ ܦܪܩܚ ܡܢܗ، ܠܐ ܡܙܝܕܚ ܠܗܘܢ. ܒܣ للأسف ܝܥܢܝ ܒܚܙܝܐ ܝܘܚ ܐܝܬ ܪܒܐ ܫܘܦܢ̈ܐ ܘܪܒܐ ܕܘܟܢ̈ܐ ܒܙܝܕܐ ܝܢܐ ܒܘܫ ܙܘܕܐ ܡܢ ܡܐ ܕܝܢܐ ܒܒܨܪܐ. ܦܫܟܠܐ ܫܟܠܐ ܐܝܬܢ عنف ܘܓܪܓ ܦܝܫܝ، ܗܘܚ، ܝܥܢܝ ܦܪܩܚ ܡܢܗ ܟܡܐ ܕܡܨܚ. ܪܒܝܬܐ ܡܪܠܝܢ، ܝܥܢܝ ܒܚܙܝܐ ܝܘܬ ܡܘܕܝ ܝܢܐ ܣܒܒ̈ܐ ܕܦܪܣܬܐ ܕܐܗܐ ܥܢܦܐ، ܝܥܢܝ ܩܐ ܡܘܕܝ ܝܠܗ ܦܝܫܐ ܗܘܝܐ ܕܪܩܘܒܠ ܢܫ̈ܐ ܕܝܠܢܐܝܬ، ܫܒܘܩ ܐܡܪܚ، ܝܥܢܝ ܡܘܕܝ ܝܢܐ ܐܢܐ ܥܠܬ̈ܐ ܟܢܘܫܝܝ̈ܐ ܐܢ ܕܝܠܗ ܡܢ ܟܢܘܫܝܐ ܕܝܠܗ ܒܚܝܐ ܓܘܗ، ܝܥܢܝ مجتمع ܕܝܠܗ ܒܚܝܐ ܓܘܗ ܒܪܥܝܢܟܝ؟ ܐܝܟ ܕܐܡܝܪܝ ܩܐܠܟܝ ܒܫܘܪܝܐ، مجتمعات ܕܝܢ، مجتمعات شرقية، ܝܥܢܝ ܐܢ ܐܡܪܚ ܕܡܕܢܚܐ، ܝܢܐ مجتمعات ذكورية. ܚܩܐ ܕܢܩܒܐ ܪܒܐ ܦܝܫܐ ܝܠܗ ܣܠܝܒܐ ܒܕܐܝܐ ܓܒܐ. ܣܒܒ ܝܥܢܝ ܥܡ ܐܝܩܪܝ ܩܐ ܐܘܪܙܐ، ܗܡܫܐ ܝܠܗ ܗܩܘܬܐ ܡܢܗ ܓܘ ܟܠ ܡܢܕܝ، ܗܡܫܐ ܗܘ ܩܡܗ ܐܘܪܚܐ ܦܬܝܚܬܐ ܝܠܗ ܓܘ ܟܠ ܫܘܦܐ، ܓܘ ܟܠ ܦܘܠܚܢܐ، ܓܘ ܟܠ ܚܩܠܐ، ܝܥܢܝ ܕܒܥܐ ܥܒܕ ܠܗ، ܡܢܕܝ ܕܒܥܐ ܥܒܕ ܠܗ ܗܘ ܚܐܪܐ ܝܠܗ. ܐܝܢܐ ܩܐ ܢܩܒܐ، ܩܐ ܐܬܠܐ، ܟܠ ܡܢܕܝ ܝܠܗ ܣܠܝܒܐ، ܟܠ ܡܢܕܝ ܝܠܗ ممنوع، ܟܠ ܡܢܕܝ ܝܠܗ ܠܐ ܐܘ ܥܝܒܐ ܐܘ ܠܐ، ܠܐ ܗܘܝܐ. ܦܐ ܐܢܐ ܡܢܕܝܢ̈ܐ ܡܡܪܥܢ̈ܐ ܝܢܐ. ܦܪܝܫܐܝܬ ܐܝܬܠܢ ܥܠܬ̈ܐ ܕܝܢܐ ܒܙܝܕܐ ܐܝܐ ܡܢܕܝ، ܫܩܠܚ العادات والتقاليد، ܚܘܫ ܐܡܪܚ ܠܗܘܢ، الوضع الاجتماعي ܕܓܘ مجتمعات ܕܝܢ. ܥܕܬ̈ܐ ܪܒܐ ܝܢܐ ܐܢܝ ܥܬܝܩ̈ܐ ܕܝܢܐ ܡܦܠܘܚܐ ܗܠ ܗܕܝܐ، ܪܒܐ ܐܝܬܠܗܘܢ تأثير سلبي ܩܐ، ܗܠܒܬ ܒܪܫ ܟܠܗ ܣܗܡܐ ܙܘܕܐ ܝܬܝܐ ܪܫ ܐܬܐ. ܢܫ̈ܐ ܕܝܢ ܝܢܐ ܙܠܝܡ̈ܐ، ܦܝܫܐ ܙܠܝܡ̈ܐ ܘܦܝܫܐ مضطهدين ܡܢ ܕܗܝ ܓܒܐ، ܦܝܫܐ ܝܢܐ ضحية ܕܐܘܐ مجتمع ܘܕܐܢܝ عادات وتقاليد. ܦܐ ܠܐܟܐ ܐܬܚ ܠܕܐܝܐ ܕܟܢܘܫܝܐ، ܐܬܚ ܠܓܒܐ ܕܡܪܕܘܬܐ، ܐܬܚ ܠܓܒܐ ܕܩܪܝܢܐ، ܐܝܬܠܢ ܚܠܛܐ ܓܘ مناهج ܕܝܢܐ ܡܠܘܦܐ ܝܠܘܦܢ ܡܢ ܐܢܝ ܙܥܘܪ̈ܐ، ܩܕ ܦܪܩܘܬܐ ܕܪܝ، تمييز ܒܕܪܝ بين ܐܘܪܙܐ وبين ܒܪܬܐ، بين ܝܠܐ ܘܒܪܬܐ. ܐܝܐ ܐܝܬܠܗ ܪܒܐ ܟܪ ܡܡܛܝܐ، ܪܒܐ ܟܪ ܓܘܪܐ ܩܐ مستقبل، ܩܐ ܚܡܝܬܐ، ܩܐ ܗܝ ܥܕܢܐ ܕܓܪܘܣܝ، ܦܪܡܝ ܠܗ ܐܝܐ ܠܕܐܝܐ عقلية ܒܓܘܓܝ، ܐܝܬܢ، ܝܥܢܝ، ܐܬܝ ܐܘܪܙܐ ܐܝܬܠܘܟ ܟܠ حق ܕܥܒܕܬ ܦܠܢ ܡܢܕܝ، ܒܪܬܐ ܠܝܬ ܠܗ ܚܩܘܬܐ ܕܥܒܕܐ ܗܝܟ ܡܢܕܝ. ܐܝܐ ܡܢ ܒܝܬܘܬܐ ܓܪܓ ܦܝܫܐ، ܗܘܝ ܠܢ ܚܕ توعية ܪܒܐ ܓܘܪܬܐ. ܓܪܓ ܡܢ ܒܝܬܘܬܐ ܗܘܝܐ ܫܪܝܐ ܐܝܐ ܡܪܕܘܬܐ ܡܠܦܐ ܩܐ ܝܠ̈ܐ، ܝܐ ܒܢܘܢ̈ܐ ܘܒܢܬ̈ܐ، ܩܕ ܠܐ ܗܘܐ ܦܘܪܫܢܝܐ ܒܝܠܗ ܘܕܠܐ ܗܘܐ تفاوت ܒܝܠܗ. ܐܢܝ ܝܢܐ ܚܕ، ܩܕ ܗܝ ܥܕܢܐ ܕܓܪܘܣܝ، ܝܠܦܝ ܘܩܝܡܝ ܠܕܐܝܐ ܡܢܕܝ، ܗܝ ܥܕܢܐ ܕܦܬܚܝ ܒܝܬܘܬܐ، ܡܠܦܝ ܐܘܦ ܐܢܝ ܝܠ̈ܐ ܘܗܪ ܗܕܟܐ تستمر ܐܝܐ حالة. ܦܐ ܥܣܩܘܝܬ̈ܐ ܕܝܘܚ ܒܚܙܝܐ ܓܘ مجتمعات ܕܝܢ ܝܢܐ ܐܢܝ، ܘܝܠܗ ܐܝܬ ܡܢܕܝܢ̈ܐ ܪܒܐ ܐܚܪ̈ܢܐ تأثيرات ܐܝܬܠܗܘܢ، ܝܥܢܝ سلبي ܒܕܝܪܐ ܝܢܐ. ܪܒܐ ܨܦܝܝ، ܪܒܝܬܐ ܡܪܠܝܢ، ܒܚܫܒܐ ܝܘܬ ܩܕ ܐܢܫܐ ܐܡܪܚ ܠܗ ܐܬܐ ܐܝܓܗ ܕܗܘܝܐ ܒܙܕܥܐ ܝܢ ܙܕܘܥܬܐ، ܝܢ ܫܠܝܘܬܐ، صمت ܐܡܪܚ ܠܗ، ܡܙܝܕܐ ܡܢ ܕܐܗܐ ظاهرة ܝܢ ܗܘܝ ܐܡܝܢܘܬܐ ܓܘ ܕܐܗܐ ܫܘܠܐ ܕܡܡܪܥܬܐ ܐܡܪܚ ܠܗ؟ ܝܥܢܝ ܩܨܕܘܟ ܐܝܟ ܙܕܘܥܬܐ، ܝܥܢܝ ܠܐ ܡܨܝܐ ܡܕܥܝܐ، ܫܬܩܬܐ ܕܐܟܝ؟ ܪܒܐ ܓܗ̈ܐ. ܗܐ، ܗܠܒܬ. ܙܕܘܥܬܐ ܘܫܬܩܬܐ ܠܟܠ، ܝܥܢܝ ܚܕ ܓܕܫܐ ܐܘ ܚܕ عنف ܕܒܪܐ ܠܐܬܐ ܓܪܓ ܦܝܫܐ ܡܘܕܥܝܬܐ، ܓܪܓ ܐܝܢ ܡܕܥܝܐ ܩܐ ܐܚܪ̈ܢܐ. ܟܡܐ ܕܫܬܩܐ ܘܟܡܐ ܕܙܕܥܐ، ܕܝܪܐ ܠܒܬܪܐ ܐܝܢ ܠܐ ܡܨܐ ܗܡܙܡܐ، ܠܐ ܡܨܐ ܛܠܒܐ ܗܝܪܬܐ، ܠܐ ܡܨܐ ܡܛܝ ܠܗ ܗܝܪܝܬܐ ܡܢ ܓܒܢ̈ܐ ܐܚܪ̈ܢܐ ܩܕ ܦܪܩܐ ܡܢ ܕܐܝܐ، ܩܕ ܠܐ ܦܝܫܐ ܐܝܢ ضحية ܕܐܘܐ عنف ܘܕܐܝܐ، ܐܢܐ ܡܢܕܝܢ̈ܐ ܕܝܢܐ ܒܒܪܝܐ ܥܠܘܗ. ܦܐ ܝܥܢܝ ܫܡܛܬܐ ܕܐܗܐ ܫܬܩܐ ܘܐܗܐ ܙܕܘܥܬܐ ܓܪܓ ܦܝܫܐ ܡܘܠܦܬܐ، ܓܪܓ بوعي، ܩܐ ܬܪܘܝ ܓܒܢ̈ܐ ܘܦܪܝܫܐܝܬ ܗܡܫܐ ܐܡܪܚ ܠܗ ܩܕ ܐܬܐ ܠܐ ܗܘܝܐ ܫܬܩܬܐ ܗܡܫܐ، ܩܕ ܛܠܒܐ ܚܩܘܝܬ̈ܗ، ܘܠܐ ܙܕܥܐ، ܩܕ ܡܛܝܐ ܠܢܝܫܗ ܘܦܪܩܐ ܡܢ ܕܐܗܐ ܙܠܘܡܝܐ ܕܝܠܗ ܒܚܝܐ ܓܘܝܗܝ. ܪܒܝܬܐ ܡܪܠܝܢ، ܐܝܬܢ ܚܕ ܦܨܠܐ ܐܚܪܢܐ ܡܢ ܦܨܠܐ ܕܥܢܦܐ ܕܪܩܘܒܠ ܢܫ̈ܐ ܕܗܘܐ ܓܘ ܒܝܬܘܬܐ ܐܝܟ ܕܡܘܕܟܪܢ أكيد. ܝܥܢܝ ܐܗܐ ܥܢܦܐ ܐܘܐ ܡܢܕܝ ܕܐܟܝ ܟܐ ܡܨܐ ܥܒܕ ܚܕ ܡܥܒܕܢܘܬܐ ܝܢ تأثير ܥܠ ܢܘܫܢ، ܝܥܢܝ ܥܠ تأثير نفسي ܫܒܘܩ ܐܡܪܚ ܥܠ ܐܬܐ ܓܘ ܒܝܬܐ، ܐܢ ܝܠܗ ܦܝܫܐ ܡܚܝܬܐ ܝܢ ܚܕ ܦܨܠܐ ܐܚܪܢܐ، ܠܐ ܐܚܟܝ ܒܣ ܡܚܝܐ ܓܘ ܒܝܬܐ، ܐܘܐ ܡܢܕܝ ܕܐܟܝ ܗܘܐ ܚܕ تأثير نفسي ܥܠ ܢܫ̈ܐ؟ هل ܝܥܢܝ ܩܨܕܟ ܡܟܠܝܬܐ ܕܐܗܐ ܡܢܕܝ ܝܢ ܕܐܟܝ؟ ܝܥܢܝ تأثير ܕܝܗ، تأثير ܕܐܗܐ عنف ܥܠ ܢܫ̈ܐ، ܒܡܘܕܝ ܡܨܚ ܠܚܨܚ ܠܗ؟ ܗܐ. ܒܡܘܕܝ ܡܨܚ ܩܛܚ ܠܗ؟ ܠܚܨܚ ܠܗ. أكيد. ܗܕܝ ܒܥܕܢܐ ܩܐܠܟ ܒܘܩܪܐ ܪܒܝܬܐ، ܒܚܙܝܐ ܝܘܬ عنف أسري. ܗܐ، ܒܠܐ، ܐܢ ܙܚܡܬ ܠܐ ܗܘܝܐ. تمام. ܪܒܝܬܐ ܡܪܠܢ، ܒܚܙܝܐ ܝܬ عنف أسري ܕܝܠܗ ܒܗܘܝܐ ܓܘ ܒܝܬܐ ܕܪܩܘܒܠ ܢܫ̈ܐ، ܡܘܕܝ تأثير ܓܘܪܐ ܐܝܬܢ ܥܠܗ، ܝܥܢܝ ܫܒܘܩ ܐܡܪܚ تأثير نفسي ܐܝܬܢ ܥܠ ܢܫ̈ܐ؟ ܗܐ، ܗܠܒܬ، أكيد. ܐܬܝ ܐܝܟ ܟܢܘܫܝܐ ܟܠܢܐܝܬ، ܘܦܪܝܫܐܝܬ ܐܝܟ ܐܬܐ، ܐܝܟ ܢܫ̈ܐ ܕܝܢ. ܟܠ عنف ܐܝ ܥܕܢܐ ܕܒܪܐ ܥܠܗ، ܐܢ ܕܝܠܗ ܒܗܡܙܡܬܐ، ܐܢ ܕܝܠܗ ܒܡܚܝܬܐ، ܐܢ ܕܝܠܗ ܦܓܪܢܐܝܬ، ܐܢ ܕܝܠܗ ܚܕ ܡܢܕܝ ܐܚܪܢܐ، ܒܫܟܠܐ ܐܚܪܢܐ. ܟܠ عنف ܕܒܪܐ أكيد ܝܗܒܝ ܠܗ تأثير، ܡܢ ܒܬܪ ܗܕܟ، ܐܝܓܗ تأثير ܒܬ ܗܘܐ ܠنفسي ܕܝܗ، ܠصحة ܕܝܗ، ܐܝܢ ܐܢܐ تأثيرات ܦܝܫܝ ܕܝܪܐ سلبية ܠܚܡܝܬܐ ܕܐܝܢ ܩܐ ܓܢܗ ܘܚܪܬܐ ܚܡܝܬܐ ܕܒܝܬܘܬܗ ܩܐ ܝܠܗ. ܐܝܐ ܟܠ ܐܢܐ تأثيرات سلبية ܦܝܫܝ ܕܝܪܐ ܡܡܛܝܐ ܠܗ ܠܚܡܝܬܐ ܕܝܠܗ. ܐܝܐ ܦܝܫܐ ܡܚ ܚܕ ܫܫܠܬܐ، ܐܢ ܕܝܠܗ ܫܩܠܬܐ ܐܗܐ عنف، ܚܙܝܬܐ ܐܗܐ عنف، ܘܦܝܫܐ ܫܬܩܬܐ ܥܠܗ، ܗܪ ܗܕܟ ܡܡܛܝܐ ܐܝܓܗ ܦܝܫܐ ܠܐ ܐܝܢ بتعمد ܡܛܝܐ، ܒܣ ܐܝܢܐ ܗܘ تأثير سلبي ܕܝܠܗ ܒܫܩܠܗ ܘܕܝܠܗ ܒܡܪܥܝܐ ܒܝܗ، ܦܐܫ ܡܛܝܐ ܩܐ ܚܡܝܬܐ ܕܝܠܗ، ܩܐ ܚܡܝܬܐ ܕܒܝܬܘܬܗ. ܦܐ ܐܗܐ ܡܢܕܝ ܓܪܓ ܦܐܫ ܝܗܒܐ ܒܚܕ ܦܨܠܐ، توعية ܡܢ ܝܡܐ ܘܒܒܐ، ܩܕ ܡܠܦܝ ܒܢܬ̈ܐ، ܩܕ ܡܠܦܝ ܝܠ̈ܐ ܗܪ ܗܕܟ ܠܕܐܝܐ، ܕܐܗܐ مكانة، ܕܐܗܐ ܫܘܦܐ ܕܐܬܐ ܟܡܐ ܠܗ ܓܘ ܟܢܘܫܝܐ، ܩܕ ܠܐ ܦܐܫ ܒܪܝܐ ܐܗܐ عنف ܡܢ أساس، ܡܢ ܙܥܘܪܘܬܐ ܕܚܡܝ ܝܠ̈ܐ. ܪܒܐ ܨܦܝܝ ܪܒܝܬܐ ܡܪܠܢ، ܐܬܢ ܡܘܕܟܪܚ ܩܡ ܐܡܪܚ ܠܗ ܒܫܘܪܝܐ ܕܚܠܩܬܐ، ܝܢ ܒܫܘܪܝܐ ܕܕܘܪܫܢ ܐܡܪܚ ܠܗ، ܒܘܬ ܓܪܐ ܕܒܝܬܘܬܐ ܘܓܪܐ ܕܡܕܪܫܬܐ ܘܦܪܝܫܐ ܓܪܐ ܕܟܢܘܫܝܐ ܒܨܘܪܬܐ ܓܘܢܝܬܐ، ܐܝܢܐ ܟܠ ܫܘܬܐܣܐ ܐܝܬ ܠܗ ܓܪܐ ܕܓܢܗ ܐܢܢܩܝܐ ܗܠܒܬ. ܪܒܐ ܨܦܝܝ، ܓܪܐ ܕܐܬܐ ܡܘܕܝ ܝܠܗ، ܕܐܟܝ ܝܠܗ، ܡܐܟ ܕܐܡܪܚ ܟܡܐ ܝܠܗ ܐܢܢܩܝܘܬܗ ܓܘ ܕܐܗܐ ܡܠܘܐܐ؟ ܐܬܐ ܐܝܬ ܠܗ ܓܪܐ ܪܒܐ ܓܘܪܐ ܓܘ ܟܠ ܟܢܘܫܝܐ، ܓܘ ܟܠ مجتمع. ܐܝܢ ܝܠܗ ܦܠܓܐ ܕܟܢܘܫܝܐ ܐܢ ܠܐ ܝܠܗ ܒܘܫ ܙܘܕܐ ܡܢ ܦܠܓܐ ܕܟܢܘܫܝܐ. ܐܝܢ ܝܠܗ ܚܡܝܐ ܗܘ ܦܠܓܐ ܐܚܪܢܐ. ܗܪ ܗܕܟ ܓܪܓ ܦܐܫ ܡܘܕܥܝܐ ܓܘ ܟܠܗ ܐܗܐ مجتمع، ܐܢ ܕܝܠܗ ܢܩܒ̈ܐ، ܐܢ ܕܝܢܐ ܐܘܪ̈ܙܐ، ܓܪܓ ܦܝܫܐ ܡܝܘܩܪܬܐ ܕܫܘܦܐ ܕܐܬܐ ܟܡܐ ܠܗ ܘܚܐܪܘܬܗ ܘܗܩܘܝܬܗ ܦܝܫܝ ܚܘܡܝܐ، ܩܕ ܦܝܫܐ ܚܘܡܝܬܐ ܐܘܦ ܐܝܢ ܐܝܟ ܫܩܠܬܐ ܗܩܘܝܬܗ ܐܝܟ ܒܪܢܫܐ، ܐܝܟ ܕܝܠܗ ܐܘܦ ܓܪܐ ܕܐܘܪܙܐ ܓܘ ܟܢܘܫܝܐ. ܐܬܐ ܐܝܬ ܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܚܡܝܬܐ ܕܐܗܐ ܟܢܫܐ ܟܠܗ. ܐܝܢ ܝܠܗ ܣܢܕܬܐ ܐܘ عمود ܕܒܝܬܐ ܕܝ ܚܡܝܐ ܠܗ ܝܠ̈ܐ ܘܚܡܝܐ ܡܩܡܐ ܓܘܢܩ̈ܐ ܘܡܩܡܐ ܝܠ̈ܐ ܘܒܢܬ̈ܐ. ܦܐ ܐܢ ܐܝܢ ܠܐ ܗܘܝ ܠܗ ܗܘ ܓܪܐ، ܗܝ ܚܡܝܬܐ، ܗܝ اهتمام ܡܢ ܒܝܬܘܬܗ، ܡܢ ܓܘܪܗ، ܡܢ ܒܒܐ، ܡܢ ܟܢܘܫܝܐ ܒܓܢܗ، ܡܢ ܩܢܘܢ̈ܐ ܕܦܝܫܝ ܡܘܬܒܐ ܩܐ ܚܡܝܬܐ ܕܐܬܐ، ܐܢܐ ܒܚܫܒܬܝ ܪܒܐ ܡܡܪܥܢܬܐ ܒܬ ܗܘܝܐ ܘܪܒܐ ܡܣܩܕܢܬܐ ܒܬ ܗܘܝܐ كواقع، ܝܥܢܝ ܟܠܢܐܝܬ المجتمع ܠܐ ܗܘܐ ܗܘ مجتمع ܕܦܐܫ ܡܘܕܥܝܐ بأنه ܐܘܐ مجتمع ܝܠܗ ܡܪܕܢܐ، ܝܠܗ ܝܠܝܦܐ، ܐܢ ܐܬܐ ܗܘܝܐ ܦܠܓܗ ܗܕܟܐ ܡܡܪܥܬܐ، بمعنى ܦܠܓܐ ܕمجتمع ܝܠܗ مشلول. ܦܐ ܐܗܐ ܡܢܕܝ ܠܐ ܦܐܫ، ܝܥܢܝ ܩܕ ܡܕܥܚ بأنه ܓܪܐ ܕܐܬܐ ܟܡܐ ܝܠܗ ܓܘܪܐ ܓܘ ܟܢܘܫܝܐ. أكيد، ܪܒܝܬܐ ܡܪܠܢ، ܒܦܘܠܚܢܘܟܘܢ ܘܗܘܝܬܘܟܘܢ ܓܘ ܚܘܝܕܐ ܕܢܫ̈ܐ ܐܬܘܪܝܐ، ܡܘܕܝ ܝܢܐ ܐܢܝ ܚܘܦܛ̈ܐ ܝܢ ܫܒܘܩ ܐܡܪܚ ܦܥܠܝܬ̈ܐ ܝܢ فعاليات ܝܢ أنشطة ܕܥܒܕܝܬܘܢ ܠܗ ܩܕ ܡܕܥܝܬܘܢ ܒܕܐܗܐ ܡܢܕܝ، ܡܕܥܝܬܘܢ ܝܥܢܝ ܚܕ توعية ܗܘܝܐ ܩܐ ܡܟܠܝܬܐ ܕܐܗܐ ܥܢܦܐ؟ ܡܘܕܝ ܝܢܐ ܦܘܠܚܢܘܟܘܢ ܒܘܫ ܐܢܢܩܝܐ ܓܘ ܕܐܗܐ ܓܓܠܐ؟ تمام. ܗܠܒܬ، ܐܚܢܢ ܐܝܟ ܚܘܝܕܐ ܕܢܫ̈ܐ ܐܬܘܪܝܐ، ܐܚܢܢ تاريخ ܕܝܢ ܝܠܗ ܝܪܝܟܐ، ܝܠܗ ܠܡܬܚܐ تقريبا 33 ܫܢ̈ܐ، ܣܒܒ ܡܢ ܓܠܕܚ ܫܘܬܐܣܐ ܡܢ ܫܢܬܐ ܕ92. ܦܘܠܚܢܢ ܟܠܗ ܝܠܗ ܩܐ ܐܬܐ ܘܩܐ ܫܒܪ̈ܐ. ܦܪܝܫܐܝܬ ܩܐ ܐܬܐ، ܐܝܬܠܢ ܪܒܐ، ܝܥܢܝ أنشطة ܘܐܝܬܠܢ ܪܒܐ ܡܢܕܝܢ̈ܐ ܕܝܘܚ ܦܠܝܚܐ ܘܡܡܛܝܐ ܐܓܪܬܐ ܩܐ ܟܠ ܐܬܐ ܕܠܐ ܦܘܪܫܢܝܐ. ܘܐܝܬܠܢ، ܝܥܢܝ، ܐܢ ܫܩܠܚ ܪܒܐ، المجموعات ܪܒܐ، ܐܝܬܠܢ ܪܒܐ ܥܒܝܕܚ دوريات، ܥܒܝܕܚ محاضرات، ܥܒܝܕܚ زيارات ميدانية ܠܚܕܟܡܐ ܐܢ ܐܬܚ ܠܦܪ̈ܨܘܦܐ، ܦܪܝܫܐܝܬ فترة داعش ܘفترة نزوح ܕܗܘܝ ܒܪܝ ܠܗ ܡܬܘ̈ܬܢ ܕܫܘܢܝ ܠܗܘܢ، ܝܥܢܝ ܢܪܩ ܠܗܘܢ ܐܬܐ ܠܗܘܢ ܠܐܟܐ، ܐܝܬ ܗܘܐ ܠܢ ܪܒܐ ܓܪܐ ܓܘܪܐ ܓܘ ܐܚܘܝܕܐ ܓܘ ܡܡܛܝܬܐ ܠܐ ܒܣ، ܝܥܢܝ، ܚܕ ܐܓܪܬܐ، ܗܝܪܬܐ ܩܐ ܐܬܐ ܕܝܗܘܐ ܣܢܝܩܐ ܠܕܐܢܐ ܗܝܪ̈ܝܬܐ، ܠܐ ܝܠܗ ܫܪܛ ܗܘܝܐ ܐܓܪܬܐ ܙܘܙܢܐܝܬ، ܐܝܢܐ ܗܝܪܬܐ ܝܠܗ معنوي، ܝܠܗ توعوي، ܝܠܗ ܬܪܒܝܬܐ، ܕܟܠ ܡܢܕܝܢ̈ܐ. ܐܚܢܢ ܬܦܝܩܐ ܝܘܚ ܒܪܒܐ ܢܫ̈ܐ ܕܝܗܘܐ ܕܝܢܐ ܦܪܝܩܐ ܡܢ، ܝܥܢܝ، ܚܘܫ ܐܡܪܚ ܠܗܘܢ ناجيات ܡܢ ܐܝܕܐ ܕداعش، ܬܦܝܩܐ ܝܘܚ ܒܕܐܢܝ ܚܕܟܡܐ ܕܝܢܐ ܦܪܝܩܐ ܕܝܗܘܐ ܦܝܫܐ ܝܠܕ̈ܐ ܚܛܝܦܐ ܫܩܝܠܐ، ܬܦܝܩܐ ܝܘܚ ܒܕܐܢܝ ܕܝܢܐ ܦܝܫܐ ܡܪ̈ܥܐ ܘܡܘܡܪ̈ܥܐ ܡܢ ܐܝܕܐ ܕداعش. ܪܒܐ ܗܝ فترة ܐܝܬ ܗܘܐ ܗܕܟܐ ܡܢܕܝܢ̈ܐ ܘܬܦܝܩܐ ܝܘܚ ܪܒܐ ܒܝܗ ܘܡܡܛܝܚ ܗܝܪ̈ܝܬܐ ܩܐܠܗ ܘܥܒܝܕܚ دورات توعية ܩܐܠܗ، ܝܥܢܝ ܐܝܬ ܗܘܐ ܠܢ ܚܕ ܓܪܐ ܪܒܐ ܓܘܪܐ ܕܘܙܘܬܐ، ܗܘܝܚ ܣܢܕܢ̈ܐ ܩܐܠܗ ܒܟܠ، ܒܪܒܐ ܦܨܠܐ ܘܒܪܒܐ ܐܘܪ̈ܚܬܐ. ܪܒܐ ܨܦܝܝ، ܒܘܩܪܢ ܐܚܪܝܐ، ܪܒܝܬܐ ܡܪܠܢ، ܓܪܐ ܕܝܘܕܥܐ ܟܡܐ ܝܠܗ ܐܢܢܩܝܐ ܐܕܝܘܡ ܝܘܡܐ ܓܘ، ܐܡܪܚ ܠܗ، ܡܫܠܛܢܬܐ ܝܢ تسليط الضوء ܘܡܚܙܝܬܐ ܕܟܠ ܕܐܢܐ، ܐܡܪܚ ܠܗ، حالات ܕܝܠܗ ܗܘܝܐ ܓܘ ܟܢܘܫܝܐ، ܦܪܝܫܐܝܬ ܚܙܝܐ ܝܘܚ ܐܚܢܢ ܐܕܝܘܡ ܝܘܡܐ social media، ܟܠ ܡܢܕܝ ܕܝܠܗ ܒܪܝܐ ܓܘ ܐܢܝ ܦܬܐ ܕܕܘܢܝܐ ܗܘܝܐ ܒܚܙܝܐ ܝܘܚ ܠܗ. ܟܠ ܓܕܫܐ ܕܝܠܗ ܗܘܝܐ، ܟܠ حدث ܕܝܠܗ ܗܘܝܐ بدقيقة ܡܛܝܐ ܝܠܗ. ܟܡܐ ܝܠܗ ܐܢܢܩܝܐ ܐܗܐ ܓܪܐ؟ أكيد. ܩܛܝܥ ܠܗ ܩܠܐ. ܒܘܩܪܢ ܝܠܗ ܒܘܬ ܝܘܕܥܐ، ܪܒܝܬܐ ܡܪܠܢ، ܐܢ ܒܫܡܥܐ ܝܠܝ. ܒܘܬ ܝܘܕܥܐ. ܟܡܐ ܝܠܗ ܓܪܐ ܕܝܘܕܥܐ ܐܢܢܩܝܐ ܓܘ ܕܐܗܐ ܡܠܘܐܐ؟ ܗܕܝܐ ܕܪܐ، ܗܐ، ܫܡܥܝܢ. أكيد، ܓܪܐ ܕܝܘܕܥܐ ܪܒܐ ܐܝܬܠܗ، ܝܥܢܝ ܚܕ ܓܪܐ ܓܘܪܐ ܓܘ ܟܠ مجتمع، ܠܐ ܐܚܟܝ ܠܐܟܐ، ܓܘ ܟܠ مجتمع إعلام، ܚܘܫ ܐܡܪܚ ܝܘܕܥܐ ܐܝܬܠܗ ܪܒܐ دور ܓܘܪܐ ܓܘ ܡܠܦܬܐ، ܓܘ ܡܡܛܝܬܐ ܕܐܓܪܬܐ، ܓܘ توعية، ܠܐ ܒܣ ܩܐ ܐܬܐ، ܩܐ ܟܠ ܟܢܘܫܝܐ، ܕܠܐ ܦܪܫܘܢܝܐ ܡܢ ܓܒܪܐ ܘܡܢ ܐܬܐ. إعلام، ܡܨܚ ܐܡܪܚ ܠܗ ܝܠܗ ܚܕ ܦܬܐ ܐܚܪܬܐ ܩܐ ܒܪܢܫܐ. ܝܥܢܝ ܐܚܢܢ ܥܕܢܐ ܕܓܘ ܟܠ ܒܝܬܘܬܐ ܐܝܬܢ تلفزيون. ܗܝ تلفزيون ܪܒܐ ܐܢܫ̈ܐ ܗܡܫܐ ܝܗܘܝ ܝܬܝܒܐ ܘܒܫܡܥܐ ܘܦܬܚܐ قنوات، ܗܝ قناة ܕܒܥܝ ܠܗ. ܦܐ ܓܘ ܟܠ قناة ܥܕܢܐ ܕܗܘܐ ܐܢܝ ܚܘܪܙܐ، ܐܢܝ ܡܠܦܝܬ̈ܐ، ܐܢܝ ܡܐܟ محاضرات ܝܗܘܝ، ܡܐܟ ܬܘܬܐ ܝܗܘܐ جلسات حوارية، ܡܐܟ حتى ܐܢ ܗܘܝܐ بدعاية، حتى ܐܢ ܗܘܝܐ بكاريكاتير، ܐܝܢܐ ܡܡܛܝܬܐ ܕܐܓܪܬܐ ܝܠܗ ܩܕ ܦܪܩܚ ܡܢ ܕܐܘܐ تمييز، ܩܕ ܦܪܩܚ ܡܢ ܕܐܘܐ عنف، ܩܕ ܡܕܥܚ بأنه ܐܝܬ مساواة بين ܐܘܪܙܐ ܘܢܩܒܐ، ܩܕ ܡܠܦܬܐ ܕܐܘܪܙܐ ܗܡܝܢܐ ܒܘܫ ܡܢ ܢܩܒܐ، ܩܕ ܠܐ ܝܦܠ ܓܪܐ ܕܢܩܒܐ ܟܡܐ ܝܠܗ، ܚܐܪܘܬܗ ܟܡܐ ܝܠܗ، ܫܘܦܗ ܟܡܐ ܝܠܗ ܘܚܩܗ ܓܘ ܟܢܫܐ، ܓܘ ܟܢܘܫܝܐ. ܦܐ ܐܗܐ ܡܢܕܝ، ܐܗܐ إعلام ܝܗܒܝ ܠܗ ܚܕ ܝܣܘܪܐ ܒܝܢܗ ܘܒܝܢ ܦܪܓܢܐ، ܩܕ ܐܬܐ ܐܘ ܫܡܥ ܘܚܙܐ ܐܢ ܕܝܠܗ ܝܘܕܥܐ، ܐܢ ܕܝܠܗ تلفزيون، ܗܡ ܡܨܐ ܫܡܥ ܠܗ ܘܗܡ ܡܨܐ ܚܙܐ ܠܗ، ܗܡܫܐ ܐܢܐ ܡܢܕܝܢ̈ܐ ܩܕ ܒܠܝܦ ܐܢ ܚܕ ܬܪܝ ܓܘ 100 ܠܝܦ، ܐܕܝܘܡ ܩܘܕܡܐ ܒܬܪܗ ܦܝܫܝ ܒܙܝܕܝ، ܗܕܟܐ ܒܪܝܐ ܚܕ توعية، ܚܕ ܡܡܛܝܬܐ ܕܐܓܪܬܐ ܩܐ ܟܠ ܟܢܘܫܝܐ ܘܦܝܫܝ ܝܠܝܦܐ، ܡܚܙܝܚ ܫܘܚܠܦܐ ܩܕ ܡܕܥܚ ܓܪܐ ܕܐܬܐ ܟܡܐ ܝܠܗ ܓܘ ܟܢܫܐ. ܪܒܐ ܨܦܝܝ ܪܒܝܬܐ، ܒܣܝܡܬܐ ܪܒܐ ܪܒܐ ܠܟܠ ܕܐܢܐ ܗܠܒܬ ܡܘܕܥܢܘܬܐ، ܡܢ ܣܒܒ ܗܠܒܬ ܐܚܢܢ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܘܪܫܢ ܐܡܪܚ ܠܗ، ܘܗܠܒܬ ܡܛܝܐ ܝܘܚ ܠܚܘܬܡܐ ܣܒܒ ܥܕܢܐ ܒܚܟܡܐ ܝܠܗ ܩܬܢ ܕܐܝܐ ܡܬܚܐ ܒܣ ܐܚܟܝ ܫܩܠܚ ܗܘܐ. ܗܘܝܬ ܒܣܝܡܬܐ ܪܒܐ ܪܒܝܬܐ ܡܪܠܝܢ ܝܘܣܦ، ܡܚܦܛܢܬܐ ܡܕܝܢܝܬܐ ܘܚܠܦ ܪܫܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ، ܒܣܝܡܬܐ ܪܒܐ.